अभी बदत है भाई। ଭାଇ, ଟିକେ ଶୁନ ତ। ଆକାଶର ଘର କେନ୍ ପାଖେ ଅଛେ? अभी बदत है भाई। बादशाह की गली में आके उसका पता नहीं पूछते, गुलामों के झुके हुए सर खुद ब खुद रास्ता बता देते हैं। मेरे मुंह से निकल गई, क्या बताऊं? ଶଳା, ତାର ଆଡ୍ରେସ କହ ବେ। ମୁଇଁ ନାଇଁ ଜାନି ଆଜ୍ଞା। ଠିକ୍ ଅଛେ, ଏବେ ମୁଇଁ କେନ ଅଛେ କହ। ତମେ ମୋର୍ ସାମ୍ନାରେ ଅଛନ୍ ଆଜ୍ଞା। ଆରେ, ତୁଇ କେନ ଅଛୁ କହ। ତମର୍ ସାମ୍ନାରେ। ଆରେ, ଆମେ ଏବେ କେନ ଅଛୁ କହ। ସାମ୍ନା ସୁମନି। ଆବେ ୟାର, ଏ ରାସ୍ତା କେନ୍ ଆଡେ ଯାଇଛେ? ଆରେ ସାର୍, ଏ ରୋଡ କାହିଁ ନାଇଁ ଯାଏ, ତମକେ ଯିବାକେ ପଡବା। ମୁଇଁ ଏ ରାସ୍ତାକେ ଯିବି ବୋଲେ କେନ ପହଞ୍ଚିବି? ସାର୍, ସତ୍ କଥା ଗୁଟେ କହିବି କି? ସାର୍, ଏକ୍ଚୁଆଲି ସତ୍ କହିବାକେ ଗଲେ ଏ ରାସ୍ତାକେ କେବେ ମୁଇଁ ଯାଇ ହିଁ ନାଇଁ। थारी बहन की चोद। गाड़ी स्टार्ट कर। लेकिन ये है कौन ये? सिस्टम पाड़ देंगे। ଆରେ ଭାଇ, ଆକାଶର ଘର ଆଡ୍ରେସ ଜାଣିଛ କି? କାଏ କାମ ଅଛେ? ତାର ପାଖେ କାମ ଅଛେ, ତାକେ ଏକା କହିବି, ତମକୁ କାଇଁ କରି କହିବି? ତାର ଘର ଆଡ୍ରେସ ଦିଅ। ଆରେ ଭାଇ, ଏନ୍ତା କେନ୍ତା ଦେଇଦେବି? କାଲକେ ଯଦି କାଣା ପ୍ରୋବ୍ଲେମ ହେଲା, କିଏ ବୁଝବା? ତମକେ ମୁଇଁ ଜାଣି ନାଇଁ, ମକେ ତମେ ଜାଣି ନାଇଁ, ତ କାଲକେ ପ୍ରୋବ୍ଲେମ ହେଲେ ବୋଲେ ଆଡ୍ରେସ କିଏ ଦେଇଥିଲା ବୋଲେ ମୋର ଉପରେ କଥା ଆଇବା ନା। ଆରେ ଭାଇ, ସେ 2 ବର୍ଷ ହେଲା ଲୋନ ନେଇକରି ସୁଝି ନାଇଁ ପାରଲା। ସେ ଲୋନ ପଇସା ମୁଇଁ ମାଗବା ଲାଗି ଆସିଛେ। अरे बाप रे, ये तो धोती खोल रहा है। କାମ କରୁଛେ ମୋର୍ ଭାଇ ନା ନାଇଁ? ସେଟା ମୋର୍ ସାନ ଭାଇ ଏ, ସେ ଘରେ ନାଇଁ ନା, ବାହାରକେ ଯାଇଛେ। ଓ, ସେଟା ତମର ଭାଇ କେ? ତାକୁ କହିଦେବ, ଚୁପଚାପ ସେ ଲୋନ ନେଇଛନ୍, ପଇସା ଦେଇଦେବେ। ତାର ପାଖେ ତ ପଇସା ନାଇଁ ନା, କେନ୍ତା କରି ଦେବା? ଦେଇ ନାଇଁ ପାରବାର ତ ଲୋନ କାଏଁ ଯେ ନେଲା? बात तो सही है। କାଏଁ ଯେ କି ପଇସା ନାଇଁ ଥାଏ, ସେଥିର୍ ଲାଗି ଲୋନ ନେଇଥିଲା। ତ ଲୋନର ପଇସା ଫିରାଇବାର ନାଇଁ କାଏଁ ଯେ? କାଏଁ ଯେ କି ପଇସା ନାଇଁ, ସେଥିର୍ ଲାଗି ନାଇଁ ଫିରାଇବାର। ତ ପଇସା କେବେ ମିଲବା? ଯେବେ ଉପର ବାଲା ଦୟା କରବେ। ଆରେ, ଉପର ବାଲା କେବେ ଦୟା କରବେ? ତମେ ପଚରେଇ ଦେଖ, ମୁଇଁ କାଲିଠୁ ଉପର ବାଲା ସାଙ୍ଗେ କଥା ନାଇଁ ହେଇ। ମୋର ଭାଇ ତ ଜୁହାର କରୁଛେ, ତୋର ସାଙ୍ଗେ ଆର୍ ମୁଇଁ ନାଇଁ ପାରେନ। ଆକାଶ ଭାଇ ଆସଲେ ତାର ସାଙ୍ଗେ କଥା ହେବି। लेकिन एक सेकंड। ହ୍ୟାଲୋ ଆକାଶ ଭାଇ, କେନ୍ତା ଅଛ? अम्मी! अरे बचा ले! अरे!